ओम शांति 15 मार्च 2025। बाबा बोले, मिठे बच्चे, एबे तुम मानंको निजर घर को फेरिबा को हेबो। सेथिपाई देह सहित देहर सर्वसंबंध को भूली एकमात्र बाबा को ही मने पकाओ। एहा हेउछि सत्य गीता ज्ञानर प्रकृत सारांश। आजिर प्रश्न, तुम मानंकर सहज पुरुषार्थ कौन? तुम मानंकर सहज पुरुषार्थ कौन? उत्तर, बाबा कहउछंती तुमे माने सदा सर्वदा बिल्कुल चुप रुह। चुप रहिले ही बाबांकर संपत्ति नहीं पारिबो। बाबांको सर्वदा मने पकाइबाकु हेबो एवं सृष्टि चक्र को बुद्धि रे घुराइबाकु हेबो। बाबांको मने पकाइबा द्वारा ही तुमर विकर्म विनाश हेबो, आयु वृद्धि हेबो एवं सृष्टि चक्र को जानिबा द्वारा चक्रवर्ती राजा होइजिबो। एहा ही हेउछि सहज पुरुषार्थ। ओम शांति। मीठा मीठा आत्मिक संतान मानक प्रति आत्मिक पिता पुनर्बार प्रतिदिन बुझाउछंती। पिलामाने तो बुझुछंती जे प्रकृतरे आमे कल्पपूर्व भली गीता ज्ञानर पाठ पढ़ुछु, किंतु पाठ श्रीकृष्ण पढ़ाउ नाहांती। परम पिता परमात्मा आमको पढ़ाउछंती। सिए ही आमको पुनर्बार राजयोग शिखाउछंती। एबे तुमे सीधा सळख भगवानंक ठारु शुणुछ। भारतवासी मानंकर सबु कथा निर्भर करुछि गीता उपरे। सेही गीतारे मध्य लेखा होइछि जे रुद्र ज्ञान यज्ञ रचना होइथिला। एहा यज्ञ मध्य अटे एवं पाठशाला मध्य अटे। जेबे बाबा आसी सत्य गीता सुनांती तेबे आमर सद्गति हुए। एहा मनुष्य माने जानती नाही। बाबा जे कि समस्तंकर सद्गति दाता अटंती, एबे तांकु ही मने पकाइबाकु हेबो। जदिओ जन्म जन्मांतर गीता पढ़ी आसुछंती, किंतु रचयिता और रचना को न जानिबा कारणरू नेति नेति बोली कहुछंती। सत्य गीता तो सत्य पिता ही आसी शुणाउछंती। ए सबु विचार सागर मंथन करिबार कथा। जे सेवाधारी तांकर भल भावे एथि प्रति ध्यान जीव। बाबा कहिछंती प्रत्येक चित्र रे निश्चय लेखा हेउ ज्ञानर सागर पतित पावन गीता ज्ञानदाता परम प्रिय परम पिता परम शिक्षक परम सतगुरु शिव भगवान उवाच। यही शब्द निश्चय लेख, जहाँकि मनुष्य बुझीजिबे जे त्रिमूर्ति शिव परमात्मा ही गीतार भगवान अटंती, श्रीकृष्ण नुहंती। एहा उपरे मतामत मध्य लेखा करांती। आमर मुख्य हेउछि गीता। बाबा दिन को दिन नुआ नुआ तथ्य मध्य सुनाउछंती। एपरि चिंतन आसिबा अनुचित जे बाबा पूर्वरु काहेकि न कहिले। ड्रामारे नथिला। बाबांको मुरलीरु नुआ नुआ तथ्य बाहर करिबा दरकार। राइज एवं फल, उत्थान एवं पतन बोली लेखा जाई थाए। हिंदी रे कहंती भारतर उत्थान एवं पतन। उत्थान अर्थात दैवी दुनियार निर्माण। 100 शतकड़ा पवित्रता शांति समृद्धिर स्थापना हेउछि। पुणी अधाकल्प परे पतन हेउछि। आसुरी दुनियार पतन। उत्थान एवं निर्माण दैवी दुनियार हुए। पतन सहित विनाश मध्य लेखिबाकु हेबो। तुमर सबु किछि निर्भर करुछि गीता उपरे। बाबा आसी सत्य गीता सुनाउछंती। प्रत्येक दिन बाबा एहा उपरे ही बुझाउछंती। पिला माने तो आत्मा ही अटंती। बाबा कहउछंती एही देहर सारा विस्तार को भूली निजको आत्मा निश्चय कर। आत्मा शरीररू अलगा होई गले सबु संबंध भूली जाए। तेणु बाबा मध्य कहउछंती देहर सबु संबंध को छाड़ी निजको आत्मा मने करी मोती मने पकाओ। वर्तमान घर को जीवाकू हेबना। घर को फेरिबा पाई ही अधा कल्प एते भक्ति आदि करिछ। सत्य जुगरे तो केही फेरिबा पाई पुरुषार्थ करंती नाही। सेठारे तो सुख ही सुख अछि। कथारे अछि
ସମସ୍ତେ ଦୁଃଖରେ ସ୍ମରଣ କରନ୍ତି, ସୁଖରେ କେହି କରନ୍ତି ନାହିଁ। କିନ୍ତୁ ସୁଖ କେବେ ଥାଏ, ଦୁଃଖ କେବେ ଥାଏ, ଏ କଥା କେହି ବି ଜାଣି ନାହାନ୍ତି। ଆମର ସବୁ କଥା ଗୁପ୍ତ ଅଟେ। ଆମେ ମଧ୍ୟ ଆତ୍ମିକ ସୈନିକ ଅଟୁନା, ଶିବ ବାବାଙ୍କ ଶକ୍ତି ସେନା ଅଟୁ। ଏହାର ଅର୍ଥ ମଧ୍ୟ କେହି ବୁଝିପାରିବେ ନାହିଁ। ଦେବୀମାନଙ୍କର ଏତେ ପୂଜା ହେଉଛି, କିନ୍ତୁ କାହାର ହେଲେ ଜୀବନ କାହାଣୀକୁ ଜାଣି ନାହାନ୍ତି। ଯାହାର ପୂଜା କରୁଛନ୍ତି ତାଙ୍କର ଜୀବନ କାହାଣୀକୁ ଜାଣିବା ଦରକାର ନା। ସର୍ବୋଚ୍ଚ ଶିବ ବାବାଙ୍କର ହିଁ ପ୍ରଥମେ ପୂଜା ହେଉଛି, ପୁଣି ବ୍ରହ୍ମା ବିଷ୍ଣୁ ଶଙ୍କରଙ୍କର, ପୁଣି ଲକ୍ଷ୍ମୀ ନାରାୟଣ ରାଧାକୃଷ୍ଣଙ୍କର ମନ୍ଦିର ରହିଛି। ଆଉ ତ କେହି ପୂଜ୍ୟ ନାହାନ୍ତି। ଏକମାତ୍ର ଶିବ ବାବାଙ୍କର କେତେ ଭିନ୍ନ ଭିନ୍ନ ନାମ ରଖି ମନ୍ଦିର ତିଆରି କରିଛନ୍ତି। ଏବେ ତୁମ ବୁଦ୍ଧିରେ ସାରା ଚକ୍ରର ଜ୍ଞାନ ରହିଛି। ଡ୍ରାମାରେ ମୁଖ୍ୟ ଅଭିନେତା ମଧ୍ୟ ଥାଆନ୍ତି ନା। ତାହା ହେଉଛି ସୀମିତ ସମୟର ଛୋଟ ଡ୍ରାମା। ଏହା ହେଉଛି ବେହଦର ବିଶାଳ ଡ୍ରାମା। ଏଥିରେ ମୁଖ୍ୟ କିଏ କିଏ ଅଛନ୍ତି ଏ କଥା ତୁମେ ଜାଣିଛ। ମନୁଷ୍ୟ ତ କହିଦିଅନ୍ତି, ହେ ରାମ, ହେ ମନୁଷ୍ୟ ତ କହିଦିଅନ୍ତି, ହେ ରାମଜୀ, ସଂସାର ତିଆରି ହୋଇ ହିଁ ନାହିଁ। ଏହା ଉପରେ ମଧ୍ୟ ଏକ ଶାସ୍ତ୍ର ତିଆରି ହୋଇଛି, କିନ୍ତୁ ଏହାର ଅର୍ଥ କିଛି ବି ଜାଣନ୍ତି ନାହିଁ। ବାବା ତୁମମାନଙ୍କୁ ବହୁତ ସହଜ ପୁରୁଷାର୍ଥ ଶିଖାଇଛନ୍ତି। ସବୁଠାରୁ ସହଜ ପୁରୁଷାର୍ଥ ହେଉଛି ତୁମେ ବିଲକୁଲ ଚୁପ୍ ରୁହ। ଚୁପ୍ ରହିଲେ ହିଁ ବାବାଙ୍କର ସମ୍ପତ୍ତି ନେଇପାରିବ। କେବଳ ବାବାଙ୍କୁ ମନେ ପକାଇବାକୁ ହେବ ଏବଂ ସୃଷ୍ଟି ଚକ୍ରକୁ ମନେ ପକାଇବାକୁ ହେବ। ବାବାଙ୍କ ସ୍ମୃତି ଦ୍ୱାରା ତୁମର ବିକର୍ମ ବିନାଶ ହେବ। ତୁମେ ନିରୋଗୀ ହେବ, ଆୟୁଷ ମଧ୍ୟ ବୃଦ୍ଧି ହେବ। ଚକ୍ରକୁ ଜାଣିବା ଦ୍ୱାରା ଚକ୍ରବର୍ତ୍ତୀ ରାଜା ହେବ। ଏବେ ନର୍କର ମାଲିକ ଅଛ, ପୁଣି ସ୍ୱର୍ଗର ମାଲିକ ହେବ। ସ୍ୱର୍ଗର ମାଲିକ ତ ତୁମେ ସମସ୍ତେ ହେବ, କିନ୍ତୁ ସେଥିରେ ପଦ ରହିଛି। ଅନ୍ୟକୁ ଯେତେ ନିଜ ସମାନ କରିବ, ସେତିକି ଉଚ୍ଚ ପଦ ମିଳିବ। ଯଦି ଅବିନାଶୀ ଜ୍ଞାନ ରତ୍ନର ଦାନ ହିଁ କରିବ ନାହିଁ, ତେବେ କ'ଣ ପାଇବ? କେହି ଯଦି ସାହୁକାର ହୋଇଥାନ୍ତି, ତେବେ କୁହାଯାଏ ଇଏ ପୂର୍ବ ଜନ୍ମରେ ବହୁତ ଦାନ ପୁଣ୍ୟ କରିଛନ୍ତି। ଏବେ ପିଲାମାନେ ଜାଣନ୍ତି, ରାବଣ ରାଜ୍ୟରେ ତ ସମସ୍ତେ ପାପ ହିଁ କରନ୍ତି। ସବୁଠାରୁ ପୁଣ୍ୟ ଆତ୍ମା ହେଉଛନ୍ତି ଶ୍ରୀ ଲକ୍ଷ୍ମୀ ନାରାୟଣ। ହଁ, ବ୍ରାହ୍ମଣମାନଙ୍କୁ ମଧ୍ୟ ଉଚ୍ଚରେ ରଖାଯିବ, ଯିଏକି ସମସ୍ତଙ୍କୁ ଶ୍ରେଷ୍ଠ କରୁଛନ୍ତି। ଦୈବୀ ପଦ ହେଉଛି ତୁମର ପ୍ରାରବ୍ଧ। ବ୍ରହ୍ମା ମୁଖ ବଂଶାବଳୀ ବ୍ରାହ୍ମଣ କୁଳଭୂଷଣ ଶ୍ରୀମତ ଆଧାରରେ ଏହି ଶ୍ରେଷ୍ଠ କର୍ତ୍ତବ୍ୟ କରୁଛନ୍ତି। ବ୍ରହ୍ମାଙ୍କର ନାମ ହେଉଛି ମୁଖ୍ୟ। ତ୍ରିମୂର୍ତ୍ତି ବ୍ରହ୍ମା କହନ୍ତି ନା। ଏବେ ତ ତୁମକୁ ପ୍ରତ୍ୟେକ କଥାରେ ତ୍ରିମୂର୍ତ୍ତି ଶିବ କହିବାକୁ ପଡ଼ିବ। ବ୍ରହ୍ମାଙ୍କ ଦ୍ୱାରା ସ୍ଥାପନା, ଶଙ୍କରଙ୍କ ଦ୍ୱାରା ବିନାଶ, ଏହା ତ ଗାୟନ ଅଛି ନା। ବିରାଟ ରୂପ ମଧ୍ୟ ତିଆରି କରୁଛନ୍ତି, କିନ୍ତୁ ସେଥିରେ ନା ଶିବଙ୍କୁ ଦେଖାନ୍ତି ନା ବ୍ରାହ୍ମଣଙ୍କୁ ଦେଖାନ୍ତି। ଏହା ମଧ୍ୟ ତୁମ ପିଲାମାନଙ୍କୁ ବୁଝାଇବାକୁ ହେବ। ତୁମମାନଙ୍କ ଭିତରୁ ମଧ୍ୟ ଯଥାର୍ଥ ରୀତିରେ କ୍ୱଚିତ୍ କାହାର ବୁଦ୍ଧିରେ ଧାରଣା ହେଉଛି। ଅନେକ ତଥ୍ୟ ଅଛି ନା, ଯାହାକୁ ଟପିକ୍ ମଧ୍ୟ କୁହାଯାଏ। କେତେ ଟପିକ୍ ମିଳୁଛି? ଭଗବାନଙ୍କ ଦ୍ୱାରା ସତ୍ୟ ଗୀତା ଶୁଣିବା ଦ୍ୱାରା ମନୁଷ୍ୟରୁ ଦେବତା, ବିଶ୍ୱର ମାଲିକ ହୋଇଯାଉଛନ୍ତି। ଏହା କେତେ ଭଲ ବିଷୟବସ୍ତୁ, କିନ୍ତୁ ବୁଝାଇବା ପାଇଁ ମଧ୍ୟ ବୁଦ୍ଧି ଦରକାର ନା। ଏହି କଥା ସ୍ପଷ୍ଟ ଲେଖିବା ଉଚିତ, ଯାହାଦ୍ୱାରା ମନୁଷ୍ୟ ବୁଝିଯିବେ ଏବଂ ପଚାରିବେ। କେତେ ସହଜ କଥା। ଗୋଟିଏ ଗୋଟିଏ ଜ୍ଞାନର ତଥ୍ୟ ହେଉଛି ଲକ୍ଷ ଲକ୍ଷ କୋଟି କୋଟି ଟଙ୍କାର ମୂଲ୍ୟ, ଯାହାଦ୍ୱାରା ତୁମେ କ'ଣରୁ କ'ଣ ହୋଇଯାଉଛ। ତୁମର ପ୍ରତି ପାଦରେ ପଦ୍ମର ରୋଜଗାର ହେଉଛି। ତେଣୁ ଦେବତାମାନଙ୍କର ହାତରେ ପଦ୍ମ ଫୁଲ ଦେଖାଇଛନ୍ତି। ତୁମ ବ୍ରହ୍ମା ମୁଖ ବଂଶାବଳୀ ବ୍ରାହ୍ମଣମାନଙ୍କର ନାମକୁ ଗୁପ୍ତ କରିଦେଇଛନ୍ତି। ସେହି ବ୍ରାହ୍ମଣମାନଙ୍କ କାଖରେ ଗୀତା ପୁସ୍ତକ ଥାଏ। ଏବେ ତୁମେ ହେଉଛ ସତ୍ୟ ବ୍ରାହ୍ମଣ। ତୁମ କାଖରେ ଅର୍ଥାତ୍ ବୁଦ୍ଧିରେ ସତ୍ୟ ଗୀତା ଜ୍ଞାନ ରହିଛି।
तांको काखरे शास्त्र। तेबे तुमको निशा चढ़ी रहिबा दरकार। आमे तो श्रीमत आधार रे स्वर्ग तैयारी करुछु। बाबा राजयोग शिखाउछन्ति। तुम पाखरे कौनसी पुस्तक नाही, किंतु एही साधारण ब्याज हेउछि तुमर सत्य गीता। एथिरे त्रिमूर्तिर मध्य चित्र अछि। तेणु सारा गीता एहिथिरे आसी जाउछि। सेकेंड्रे सारा गीता बुझाई पारिबो। यही ब्याज द्वारा मध्य तुमे गोटिए सेकेंड्रे काहाकू भी बुझाई पारिबो। ये तुमर पिता, यांकु मने पकाइले तुमर पाप विनाश हेबो। ट्रेन रे जिबा समय रे चालिला बुलिला बेले केही भी मिलुछन्ति, तेबे तुमे तांकु भल भावरे बुझाओ। कृष्णपुरी को तो समस्ते जीवाकू चाहुछन्ति ना? कुह, यही पाठपढ़ा द्वारा एपरी देवता होई पारिबो? पाठपढ़ा द्वारा राजधानी स्थापन हुए। अन्य धर्म स्थापक केही राजधानी स्थापन करन्ति नाही। तुमे जानुछ, आमे भविष्य 21 जन्म सुख पाइबा पाई राजयोग शिखुछु। एहा केते श्रेष्ठ पाठपढ़ा। प्रत्येक दिन केवल 1 घंटा पढ़, बास। सेही पाठपढ़ा 4-5 घंटा पाई पढ़न्ति। एठारे गोटिए घंटा मध्य यथेष्ट, ताहा मध्य सकाळ समय रे, जेतेबेले समस्ते फ्री थांती। बाकी जदि केही बंधनयुक्त अछन्ति, सकाळे आसी पारन्ति नाही, तेबे अन्य समय रखा जाइछि। ब्याज पाखरे थाउ, केउठाकू भी जाओ, यही संदेश देई चाल। खबर कागजरे तो ब्याज छपाई पारिबो नाही, गोटिए पटरे छपा जाई पारिबो। सम्मुखरे न बुझाइले मनुष्य चित्र देखि किछि बुझी पारिबे नाही। एहा तो बहुत सहज। यही धंदा तो केही भी करि पारिबे। अच्छा, जदि निजे जोगो करू नाहंती, किंतु अन्य को स्मरण मने पकाई दियंतु, ताहा मध्य भल। अन्य को कहिब देही अभिमानी हुआ, आउ निजे देह अभिमानी हेब, तेबे किछि ना किछि विकर्म तो हेउथिबो। प्रथमे प्रथमे मनरे तोफान आसे, पुड़ी कर्मरे आसे। मनरे बहुत आसीबो, किंतु बुद्धि खर्च करी काम करिबार अछि। खराब काम केबे भी करिबार नाही, भल कर्म करिबार अछि। संकल्प भल भी आसे, खराब भी आसे। खराब को विराम लगाइबा उचित, यही बुद्धि बाबा देछन्ति। अन्य केही भी एकथा बुझी पारिबे नाही। सेमाने भूल काम ही करि चालिछन्ति। वर्तमान तुमको ठीक काम ही करिबाकू हेबो। भल पुरुषार्थ द्वारा ठीक काम होइथाए। बाबा तो प्रत्येक कथा को भल भावे बुझाई चालिछन्ति। अच्छा, मिठे मिठे शिखिला दे संतान मानंक प्रति माता पिता बाप दादांकर मधुर स्नेह संपन्न शुभेच्छा एवं सुप्रभात। आत्मिक पितांकर आत्मिक संतान मानंकु नमस्ते। आत्मिक संतान मानंकर आत्मिक पितांकु ओम शांति। गुड मॉर्निंग। नमस्ते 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 नमस्ते। शुक्रिया बाबा, शुक्रिया। ओम शांति। धारणा पाई मुख्य सार 1 नंबर। यही गोटिए गोटिए अविनाशी ज्ञानरत्नर मूल्य लक्ष लक्ष बा कोटि कोटि टंकार मूल्य अटे। एहाकू दान करी प्रति पादरे पद्मर रोजगार जमा करबाकू हेब। अन्य मानंकू निज समान करी उच्च पद नेबाकू हेब। 2 नंबर। विकर्मरु दूरे रहिबा पाई देही अभिमानी होई रहिबार पुरुषार्थ करिबाकू हेब। जदि मनरे केबे खराब संकल्प आसुछि, तेबे ताकू रोकिबाकू हेब एवं श्रेष्ठ संकल्प करिबाकू हेब। कर्मेंद्रिय मानंक द्वारा केबे भी कौनसी ओलटा कर्म करिबार नाही। वरदान। आत्मिक स्थितिर प्रभाव द्वारा फरिस्ता पणियार मेकअप करुथिबा समस्तंकर स्नेही हुआ। जेउ पिलामाने सर्वदा बापदादांकर संगरे रहुछन्ति, सेमानंकु संगर रंग एभली लागी जाउछि जाहाकि प्रत्येकंकर चेहेरारे आत्मिक स्थितिर प्रभाव देखा जाउछि। जेउ आत्मिक स्थितिरे रहिबा कारणरू फरिस्ता पणियार मेकअप आपे ही होई जाउछि।
ଯେପରି ମେକଅପ୍ କରିବା ପରେ ଯିଏ ଯେମିତି ବି ହୋଇଥିଲେ ମଧ୍ୟ ବଦଳି ଯାଇଥାନ୍ତି ଏବଂ ସୁନ୍ଦର ମଧ୍ୟ ଲାଗିଥାନ୍ତି। ଏଠାରେ ମଧ୍ୟ ତୁମେମାନେ ଫରିସ୍ତାପଣିଆର ମେକଅପ୍ ଦ୍ୱାରା ଚମକିବାକୁ ଲାଗିବ ଏବଂ ଏହି ଆତ୍ମିକ ମେକଅପ୍ ସମସ୍ତଙ୍କର ସ୍ନେହୀ କରିଦେବ। ଆଜିର ସ୍ଲୋଗନ, ବ୍ରହ୍ମଚର୍ଯ୍ୟ ବ୍ରତ, ଯୋଗ ତଥା ଦିବ୍ୟ ଗୁଣର ଧାରଣା ହିଁ ବାସ୍ତବିକ ପୁରୁଷାର୍ଥ ଅଟେ। ବ୍ରହ୍ମଚର୍ଯ୍ୟ ବ୍ରତ, ଯୋଗ ତଥା ଦିବ୍ୟ ଗୁଣର ଧାରଣା ହିଁ ବାସ୍ତବିକ ପୁରୁଷାର୍ଥ ଅଟେ। ଓମ୍ ଶାନ୍ତି। ମାତେଶ୍ୱରୀଜୀଙ୍କର ଅନମୋଲ ମହାବାକ୍ୟ କର୍ମ ବନ୍ଧନରୁ ମୁକ୍ତ ହେବାର ପୁରୁଷାର୍ଥ। ବହୁତ ମନୁଷ୍ୟ ପ୍ରଶ୍ନ କରନ୍ତି ଯେ ଆମକୁ କ'ଣ କରିବାକୁ ହେବ, ଆମେ କିପରି ନିଜର କର୍ମବନ୍ଧନରୁ ମୁକ୍ତି ପାଇବୁ। ବାବା ସମସ୍ତଙ୍କର ଜନ୍ମପତ୍ରୀକୁ ଜାଣିଛନ୍ତି। ପିଲାମାନଙ୍କର କାମ ହେଲା ହୃଦୟର ସହିତ ବାବାଙ୍କଠାରେ ସମ୍ପୂର୍ଣ୍ଣ ସମର୍ପଣ ହୋଇଯିବା, ନିଜର ସବୁ ଦାୟିତ୍ୱ ତାଙ୍କ ହାତରେ ଦେଇଦେବା। ତାପରେ ବାବା ଶ୍ରୀମତ ଦେବେ ତୁମକୁ କ'ଣ କରିବାକୁ ହେବ। ସାହାରା ମଧ୍ୟ ପ୍ରତ୍ୟକ୍ଷ ରୂପରେ ନେବାକୁ ହେବ। ଏମିତି ନୁହେଁ କି ବାବାଙ୍କଠାରୁ ଶୁଣୁଥିବ ଏବଂ ନିଜ ମତରେ ମଧ୍ୟ ଚାଲୁଥିବ। ବାବା ସାକାର ରୂପ ଧାରଣ କରିଛନ୍ତି, ତେଣୁ ପିଲାମାନଙ୍କୁ ମଧ୍ୟ ସ୍ଥୂଳ ରୂପରେ ସାକାର ବାବାଙ୍କ ମାଧ୍ୟମରେ ଶିକ୍ଷକ ଏବଂ ଗୁରୁ ରୂପରେ ସାହାରା ନେବାକୁ ହେବ। ଏପରି ନୁହେଁ କି ଶ୍ରୀମତ ମିଳୁଥିବ କିନ୍ତୁ ଆଜ୍ଞାକୁ ପାଳନ କରୁନଥିବ, ତେବେ ତ ଆହୁରି ଅକଲ୍ୟାଣ ହୋଇଯିବ। ତେବେ ଶ୍ରୀମତକୁ ପାଳନ କରିବାର ସାହସ ମଧ୍ୟ ଦରକାର। ଆମକୁ ଚଲାଇବା ବାଲା ତ ସର୍ବଶ୍ରେଷ୍ଠ ବୁଦ୍ଧିମାନ ଅଟନ୍ତି। ସେ ଜାଣିଛନ୍ତି ଏହାଙ୍କର କଲ୍ୟାଣ କେଉଁଥିରେ ହୋଇପାରିବ। ତେଣୁ ସିଏ ସେହିଭଳି ନିର୍ଦ୍ଦେଶ ବା ଶ୍ରୀମତ ଦେବେ ଯେଉଁଥିରେ ଆମେ କର୍ମବନ୍ଧନରୁ ମୁକ୍ତ ହୋଇପାରିବା। ପୁଣି ଏଭଳି ବିଚାର ଆସିବା ଉଚିତ ନୁହେଁ ଯେ ଘରର ପିଲାମାନଙ୍କର ଅବସ୍ଥା କ'ଣ ହେବ। ଏଠାରେ ଘରଦ୍ୱାର ଛାଡ଼ିବାର କୌଣସି ଆବଶ୍ୟକତା ନାହିଁ। ଡ୍ରାମାରେ ଘର ଛାଡ଼ିବାର ପାର୍ଟ ବହୁତ କମ୍ ଆତ୍ମାମାନଙ୍କର ଥିଲା। ଯଦି ଏଭଳି ହୋଇନଥାନ୍ତା ତେବେ ଏବେ ତୁମମାନଙ୍କର ଯେଉଁ ସେବା ହେଉଛି ତାହା କିପରି ହୋଇଥାନ୍ତା। ବାସ୍ତବରେ ଘର ଛାଡ଼ିବାର କୌଣସି ଆବଶ୍ୟକତା ନାହିଁ, କିନ୍ତୁ ପରମାତ୍ମାଙ୍କର ହୋଇଯାଅ। କୌଣସି ଡର ରଖ ନାହିଁ, ସାହସ ରଖ। ବାକି ଯେଉଁମାନେ ଡରୁଛନ୍ତି ସେମାନେ ନା ଖୁସିରେ ରହୁଛନ୍ତି ନା ବାବାଙ୍କର ସହଯୋଗୀ ହୋଇପାରୁଛନ୍ତି। ଏଠାରେ ତ ବାବାଙ୍କର ସମ୍ପୂର୍ଣ୍ଣ ସହଯୋଗୀ ହେବାକୁ ପଡ଼ିବ ଏବଂ ତାହା ମଧ୍ୟ ସେତେବେଳେ ହୋଇପାରିବ ଯେତେବେଳେ ବଞ୍ଚି ଥାଉ ଥାଉ ମରିବାର ଅଭ୍ୟାସ ଥିବ। ଯଦିଓ କେଉଁଠି କାରଣବଶତଃ ଅଟକିଯିବ, ତେବେ ବାବା ସହଯୋଗ ଦେଇ ପାରି କରିନେବେ। ତେଣୁ ମନ ବଚନ କର୍ମରେ ବାବାଙ୍କର ସହଯୋଗୀ ହୋଇ ରହିବାକୁ ପଡ଼ିବ। ଯଦି ଟିକିଏ ବି ମୋହର ଆକର୍ଷଣ ରହିବ ତେବେ ତଳକୁ ଖସିଯିବ। ତେଣୁ ସାହସ ରଖ ଏବଂ ଆଗକୁ ବଢ଼ି ଚାଲ। ଯଦି ସାହସ କମଜୋର ହେବ ତେବେ ସଂଶୟ ଆସିବ। ସେଥିପାଇଁ ନିଜର ବୁଦ୍ଧିକୁ ବିଲକୁଲ ପବିତ୍ର କରିବାକୁ ହେବ, ଯେପରି ବିକାରର ଅଂଶ ମାତ୍ର ନ ରହିବ। ଲକ୍ଷ୍ୟସ୍ଥଳ ବେଶୀ ଦୂର ନୁହେଁ, ବାକି ରାସ୍ତା ଟିକିଏ ଅଙ୍କା ବଙ୍କା। ସେଥିପାଇଁ ଯଦି ସମର୍ଥ ବାବାଙ୍କର ସାହାରା ନେବ ତେବେ ନା ଡର ରହିବ ନା ଥକ୍କା ଲାଗିବ। ଆଚ୍ଛା, ଅବ୍ୟକ୍ତ ଇଶାରା, ସତ୍ୟତା ଏବଂ ସଭ୍ୟତା ରୂପୀ ସଂସ୍କୃତିକୁ ଆପଣାଅ। 15 ନମ୍ବର, ଆପଣଙ୍କର ବାଣୀ ଏବଂ ସ୍ୱରୂପ ଉଭୟ ଏକତ୍ର ରହିବା ଆବଶ୍ୟକ। ବାଣୀ ସ୍ପଷ୍ଟ ହୋଇଥାଉ, ସେଥିରେ ସ୍ନେହ ବି ଥାଉ, ନମ୍ରତା, ମଧୁରତା ଏବଂ ସତ୍ୟତା ବି ଥାଉ, କିନ୍ତୁ ସ୍ୱରୂପରେ ନମ୍ରତା ମଧ୍ୟ ଥାଉ। ଏହି ରୂପ ଦ୍ୱାରା ବାବାଙ୍କୁ ପ୍ରତ୍ୟକ୍ଷ କରିପାରିବ। ନିର୍ଭୟ ହୁଅନ୍ତୁ, କିନ୍ତୁ ବାଣୀ ମର୍ଯ୍ୟାଦା ଭିତରେ ରହିବା ଆବଶ୍ୟକ। ତେବେ ଆପଣଙ୍କର ବାଣୀ ମଧୁର ଲାଗିବ, କଡ଼ା ଲାଗିବ ନାହିଁ। ଓମ୍ ଶାନ୍ତି।